དེ་ནི་ཚང་མ་ལ་ཇུ་ལེ། ཨི་ཀ་སྐྱོད་ཅེས་པ་ངེ་ཞ་ཐེང་ཀིའུ། དེ་ནི་ཚང་མ་མཁྱེན་མཁྱེན་པ་ཡིན་ནོག་ང་ཏང་ལ་དྭགས་པ་ཚང་མ་ལ་ཀི་དང་དེ་རིང་ཡ་ང་ཏང་ཡུ་ཊི་ཐོབ་སྟེ་སྟིང་ནེ་ལོ་གཅིག་བུད་དེ་ད་ཡུ་ཊི་ཀ་ང་ཏང་ཚང་མས་དེ་ན་ང་ཏང་ཧ་གོ་ཡིན་གོ་ཡིན་ན་ང་ཏང་ལ་དྭགས་པ་ཚང་མ་ཨི་བོ་ཚང་མ་ལ་ཅའི་ཏེ་བོ་ཧྲི་ཏེ་ན་ཡོད་དོ་ཅའི་རི་ལི་ཇི་ཡས་ཡོད་དོ་ཡ་སོ་ཤལ་ང་ཏང་ལ་ཅོ་ཁན་ཕྱག་ལས་མཛད་ཁན་ཡོད་དོ་ཅའི་ང་ཏང་ཨིམ་པློ་ཡིས་ཡིན་དོ་ཚང་མ་ལ་ཙ་པིག་ཞིག་ད་དེ་ན་རི་ཛར་ཝེ་ཤན་ཞུ་ནང་ཡ་ཚང་མ་ལ་དེ་ན་ང་བསམ་པ་ཞིག་ཨི་བོ་ཡོང་འདུག་གི་ང་ཏང་ཡུ་ཊི་ཐོབ་སྟེ་སྟིང་ནེ་ང་ཏི་ཡོང་ཅེས་ཅན་ནེ་ཐ་ཕྲུ་གུ་གུན་ལ་ང་ཏང་ཕིའུ་ཅར་ལ་དྭགས་ཕི་ཀ་ཀའོ་དག་ས་ད་ང་ཏང་མོ་ཌརན་ལ་དྭགས་ཤིག་སོ་མ་ལ་དྭགས་ཤིག་ང་ཏང་ཚང་མས་དེ་ཡག་པང་ཇ་ག་2019་ནི་ཕ་ལ་སོ་མ་ལ་དྭགས་ཤིག་ང་ཏང་ཨིན་ཌི་པེན་ཌེན་སི་སྟིང་ནེ་ང་ཏང་བཞེངས་ཅེས་སི་འགོ་འཛུགས་སོང་སྟེ་ནོག། ད་དེ་བོ་ང་ཏང་ཚང་མ་རྒྱུས་སི་ནོག་ཅི་ཅ་ལག་ཞིག་བཞེངས་ངད་ནང་ང་ཏང་དེ་ཅ་ལག་པོ་བཞེངས་ཅེས་སི་ཕི་ཡ་ཚང་མའི་སང་ཕའུན་ཌེ་ཤན་པོ་ཧྲན་ཏེ་དགོས། བརྟན་པོ་དགོས། ཕིའུ་ཅུ་རི་སི་ཊིག་དགོས། བི་ཞ་ནེ་རི་དགོས། ཚང་མ་ཨིན་ཀླུ་སིབ་ནེས་ཡོང་ཚང་མ་བདེ་ཤེས་ཡོང་དགོས་ཤེས་མཐོང་པ་སང་དེ་རིང་ངེ་ཏུག་ང་ཏང་ཚང་མ་མཁྱེན་མཁྱེན་པ་ནོག་ཌེ་ཝེ་ལོབ་མེན་ཊ་ཞིག་སྐྱོད་ང་ཏང་སི་ནི་ཡར་ལི་ཌར་ཚང་མས་ཁོང་ཨེ་ང་ཏང་ཁམ་པོ་རིན་པོ་ཆེ་དབུ་སྐྱོང་ཨེ་ན་ཚང་མ་བོད་དུ་ཁེ་ཏེ་ཁོང་ཚང་མས་ཞལ་ཏ་རིག་མོལ་འདུག་པིན། ང་ཞའང་ལེབ་ཐིག་སེ། སོང་པ་སང་ད་དེ་ནང་ང་ཏང་དེ་སྟིང་ནེ་ཡང་དེ་བའི་ཀ་རི་ཨེག་ཤན་ཡང་མཐོང་འདུག་པིན་སོ་ཤལ་མི་ཌི་ཡ་ཀ། དེ་ནེ་སོང་པ་སང་ང་ཞའང་ད་ཨི་ཀོ་མུ་ནི་ཊི་བོ་ཝེ་སེ་ད་ཨི་ཀོ་མུ་ནི་ཊི་བོ་ང་ཏང་ཀོན་སིལ་ནེ་ཕ་ལ་མ་ནེག་ལེག་ཅིག་སོང་སྟེ་ཡིན། དེ་ང་ཞའང་མ་ཉུང་ཅིག་མེད་མི་ཏང་མ་ནེ་སུ་ནི་ཀ་བ་ང་ཝེ་སེ་ཤ་སུ་ནི་བོད་མུས་ལིམ་ཟེར་ཁན་མན། ལེ་ཀིན་ཏུར་ཏུག་ནེ་ཏང་སྐན་ཅིག་མ་ནེ་ཐིག་སེ་ཤེ་ལེ་གང་པོ་ཀ་ཚང་མ་ལ་ཡོད་ཁན་ནི་ཀོ་མུ་ནི་ཊི་ཞིག་ཡིན་ནང་ང་ཞ་ཀོན་སིལ་ཚུགས་པ་ན་ང་ཞ་ཚང་མ་མ་ནེ་ནེག་ལེག་ཅིག་སོང་ང་ཞ་ཀོ་མུ་ནི་ཊི་རི་པི་རི་ཛེན་ཊེ་ཤན་མ་པུ་ཨར་ཅིག་ལུས། ད་ཡུ་ཊི་སོང་སྟེ་སྟིང་ནེ་ང་ཞ་ཨི་ཀ་བསམ་པ་ཞིག་བཏང་དགོས་ཤེས་འདུག། དེ་ནེ་ཁོང་ལི་ཌར་ཚང་མ་ན་པོ་ཐུག་ག་ན་པོ་དེ་ནེ་ང་ཞ་རང་ཨེག་ཛེ་ཀེ་ཊིབ་ཚང་མ་མི་ཊིང་བཅོས་ཏེ་ང་ཞ་ཨི་བསམ་པ་ང་ཞ་བབས་ང་ཞ་བདེན་པ་ང་ཏང་ལ་དྭགས་པ་ཞིག་ཡིན་ཟེར་ཅེས་ཤིག་ང་ཏང་བོར་ཅེས་ཡིན་ན་ང་ཏང་ཚང་མ་དེ་ནེ་སྐྱོབ་ཅེས་སི་ང་ཏང་ཅི་ཏོང་ཞིག་དགོས་ཤེས་འདུག་ཟེར་ཁན་ནོག། ད་དེ་སྐྱོབ་ཅེས་པོ་ཀ་མང་པོ་ཌེ་ལི་བ་རེ་ཤན་ལོ་གཅིག་ནེ་ཕ་ལ་སོང་། དེ་ཊིམ་པི་ནང་ང་རང་ཡོད་པིན་ཀ་ན་ང་ཞ་ཀ་ཚང་མ་ལ་བི་ཟིཊ་བཅོ་སོང་ཀ་རུ་ཡུ་ཊི་ཡོད་ཀ་རུ། དག་ས་ང་ཏང་དགོས་ཤེས་ཅན་ནི་སེབ་གཱརཌ་ཚང་མ་ཀ་ན་སིགས་ཤེ་ཌུལ་ཀ་མ་ཧྲན་ཏེ་བཟོ་ཅེས་སལ་འདུག། ཡ་དེ་ན་མན་པ་ཡང་371་ཡིན་ནོག་ཤེ་ཌུལ་5་ཡིན་ནོག། ད་ཤེ་ཌུལ་6་པ་ལས་ཟེར་ཁན་ཅིག་ཡང་བིང་འདུག། སོང་པ་སང་དེ་ཚང་མ་ཌེ་ལི་བ་རེ་ཤན་དུལ་ཡིན་འདུག། ལེ་ཀིན་དག་ས་ཚུགས་པ་ཅིག་ཅིག་ཡང་ཅའེ་ང་ཞ་རི་ལི་ཇི་ཡས་པ་ཡིན་འགྲོ་ཅའེ་ང་ཞ་པོ་ལི་ཊི་ཀལ་པ་ཡིན་འགྲོ་ཨི་བོ་ཏན་ཏན་ཨི་བོ་ཀི་ལི་ཡར་ཀཊ་ཡིན་ཟེར་ཁན་ནི་ཀོན་སེན་སས་ཤིག་ག་མ་བབས་ས་འདུག། དེ་བོ་མ་སྐྱོ་བའི་སྤེ་ར་འདུག། ཨབ་སོས་སི་སྤེ་ར་འདུག། དེ་བོ་ཀ་ང་ཏང་ཚང་མ་ལོ་གཅིག་གི་ནང་སྐྱོད་དགོས་ཤེས་ཡོད་པིན། ད་ཡང་འདུག་སྤེ་ང་ཏང་དག་ས་ཡང་ཨི་སྤེ་ར་བོ་བིང་སྟེ་འདུག། ཡང་ང་ཏང་ཀ་བོ་རྒྱལ་ལ་ཡོད་ན་ཚང་མས་ངས་ཡང་ཞུ་ནོག་ཚང་མས་ཞུ་རུག། ཀ་བོ་རྒྱལ་ལ་ཡོད་ན་ང་ཏང་དེ་བོ་ཁྱོང་ཡིན་ཟེར་ཏེ། རྒྱལ་ལ་ལོ་གཅིག་གི་ནང་ང་ཏང་པ་ཏ་ཆ་དགོས་ཤེས་ཡོད་པིན། ཀ་བོ་རྒྱལ་ལ་འདུག་ཟེར་ཁན་ནོག་པ་ཏ་ཆ་དགོས་ད་རུང་ཡང་ཆ་མི་རུག། སོང་པ་སང་ང་ཞེ་ད་ཨེ་ཟེ་ཨན་ཇུ་མན་མོ་ནེ་ཨིས་ལམ་ཀ་བོའི་ཀོམ་ཞིག་ཀ་བོའི་མ་ནེ་ཧིས་ཊོ་རི་ཀ་ལི་མ་ཨིམ་པོར་ཊེནཊ་ཀོ་མུ་ནི་ཊི་ཞིག་རི་པི་རི་ཛེནཊ་བཅོས། ཀ་བོའི་ལ་དྭགས་སི་རྒྱལ་རབས་ནེ་ཕ་ལ་ཨི་ཟུག་ཀོན་ཊི་བིའུ་ཤན་ནང་ཨི་ཟུག་ཡོད་ཀྱག། ང་ཞའི་ཕྱོགས་ནེ་ཨི་བོ་ཡིན་གྱི་ཚང་མ་གད་ཁན་ཞིག་དེ་པི་ལེཊ་ཕོམ་བོ་ཨི་ཟུག་ཞིག་ཡོང་དགོས། ཀ་བོ་པིན་པོའིནཊ་བཅོ་མེན། ཨི་བོ་ཕ་ལ་ན་པར་ཊི་ཡིན་ནོག་ཨི་བོ་ཨེ་པར་ཊི་ཡིན་ནོག་བི་པར་ཊི་ཡིན་ནོག་ཟེར་ཁན་མེད་ཁན་ཞིག། ཨི་བོ་ཆོས་ལོགས་ཅིག་ཅིག་གི་ཡིན་ནོག་ཟེར་ཁན་ཞིག་མ་ཆ་ཁན་ཞིག་ཚང་མ་འདྲེས་མ་ཞིག་ཀ་ན་ང་ཞ་རི་ལི་ཇི་ཡས་བཞི་ཀ་ཡོང་དགོས། པོ་ལི་ཊི་ཀལ་པར་ཊི་ཚང་མ་ཡོང་དགོས། ཚང་མ་ཡོང་སྟེ་ཨི་བོ་པི་ལེཊ་ཕོམ་ཞིག་གྲུབ་ན་ང་ཞའི་དེ་བོ་ཀ་ཅི་ཕི་ཡ་ཕའིཊ་བཅོ་ན་ང་ཏི་ལ་དྭགས་སི་ཝེལ་ཕེར་ཕི་ཡ་ང་ཞའི་དེ་བོ་ཕུལ་སཔོར་ཊ་བཅོ་ཅེས་ཡིན། དེ་བོ་ཀ་ང་ཞའི་ཅི་ང་ཏང་བབས་ནང་བཅོ་ཅེས་ཡིན་ནོག། ད་ལུས་དག་ས་ང་ཏང་ཧན་མེ་སིན་མ་ལུས་ས་ནོག། ཧན་ལ་ང་ཏང་ཁ་ཆུལ་པ་པོ་ལི་ཊིགས་ན་ཡོང་ང་ནོག། ང་ཏང་ཇེ་ཨེན་ཌ་ཀེ་གོ་མེན་ཊ་ང་ཏང་ཁོང་ངི་ཨ་ཟུག་ཁུར་ཏེ་ང་ཏང་ཁོང་ཀ་ནེ་མི་འོས་པ་ཆ་རུག་སོང་ཨང་སོང་ཀྱག། ཇ་ག་མང་པོའི་ཀ་ང་ཏང་ཐོབ་རི་ཐོབ་ཚང་ཀ་སོང་ཀྱག། དེ་བོ་ཟེར་ན་ང་ཏང་ཀོན་སིལ་ཁྱོངས་ཀྱག། ཤེ་ཌུལ་ཊྲའིབ་ཁྱོངས་ཀྱག། ད་ང་ཏང་རང་ངི་དེ་བླེམ་བཏང་ཅེས་སི་ཟུག་པོ་བུད་དེ་མེད་ཀྱག། ད་ང་ཏང་རང་ཁྲག་དགོས་ཤེས་སི་ནོག། ཚང་མ་གཅིག་སོང་སྟེ་ཁྲག་དགོས་ཤེས་སི་ནོག། དེ་ནང་ནེ་ང་ཏང་ལེབ་པ་གཅིག་པོ་སོང་སྟེ་ཡང་ངེས་ཅེས་མེད་ཀྱག། ཡུ་མ་ནེ་ང་ཏང་ཀི་ལི་ཡར་ཡིན་ནོག། ང་ཏང་ཨི་ཀ་ནེ་ཝང་ཀལ་གིར་པའང་བསྟུན་ཏེ་ཁོང་ཨང་མཐུན་བཅུག་སྟེ་ཚང་མ་མཐུན་ཏེ་ཨི་ཀ་ནེ་ང་ཏང་ཚང་མ་གཅིག་སོང་སྟེ་ཐིག་ནེ་ང་ཞའི་མ་ནེ་ང་རང་ཤབ་ས་ཝོ་ལན་ཊི་ཡར་རང་བཅོས་པིན། ང་ཞ་ཀར་གིལ་ནང་ཆེན་ཀར་གིལ་ལི་ཌར་ཚང་མ་རི་ལི་ཇི་ཡས་ལི་ཌར་ཚང་མ་པོ་ལི་ཊི་ཀལ་ལི་ཌར་ཚང་མ་ནང་ཐུག་སྟེ་ང་ཞའི་ ཁོང་ནང་ཏེ་ན་ཨིན་ན་ཀོན་སེན་སིས་བབ་ཞུགས་ཏེ་ང་ཏང་ཅོ་གོས་ཤེས་དུག། འི་བོ་མགྱོགས་པ་ན་མགྱོགས་ཤ་བདེན་པ་ཅོ་གོས་ཤེས་དུག། མ་ཅོ་ན་ཀ་ཏོ་ཅི་སེ་ཅི་སེ་ཏེ་ནེ་ང་ཏི་ལ་དྭགས་པོ་ཏེ་ལ་དྭགས་པོ་མི་ལུས་ས་སམ་པ་རག། ཀ་བོའི་ཕི་ཡ་ང་ཏང་ཚང་མས་ཡུ་ཊི་ཕི་ཡ་ཚང་མས་ཏེ་ནང་ན་ལེབ་པ་འོ་ནི་མ་བརྩོན་ཏེ་ང་ཏང་ཁྱོངས་ཏེ་ནོག། ཏེ་བརྩོན་ཏེ་ཁྱོངས་ཏེ་སྟིང་ནེ་ཏེ་ནེ་འི་བོ་ང་ཏང་ཧམ་ཕུལ་ཅིག་ཆ་ན་ཏེ་ན་པྲོ་ཊེག་ཤན་ཅིག་མེད་ན་ནི་ཏེ་ནེ་ཏེ་བོ་ང་མ་ལྡེ་མིག་མཐོང་བ་མི་རུག། ཏེ་བོ་ང་ཞ་ཚང་མས་འི་ཀ་དག་ས་འི་བོའི་སྐོར་ལ་ཞུ་ཅེས་ཨིན་ཀ་ས། ད་ལེ་མདང་རང་སྐྱོང་ཚོགས་པའི་ནང་རེ་ཟོ་ལུ་ཤན་ཅིག་པཱས་སོང་ཀྱག་ལེ། ཀ་ས། ཀ་བོའི་རྒྱལ་ལ་དུག་གང་ཟེར་ཁན་ཡ་མ་ནེ་ཡང་མང་པོ་ཞིག་སེ་དུག། ཅིག་ཅིག་ཀ་ཕོ་ཀས་ཅོས་པའི་ནང་ཟེར་ཁན་སྣ་ཚོགས་ཤིག་དུག་པ། ཏེ་བོའི་ཀ་ཉེ་ཞའི་ཀ་ཟུག་ཞིག་བསམ་བློ་ཨིན་ལེ། ང་ཞའི་དག་ས་ངས་ཧན་ལ་ངེ་ཞ་ཞུས་ཡང་རི་པིཊ་ཅོས་ཏེ་ངེ་ཞ་ཞུ་ཡོད། རེ་ཟོ་ལུ་ཤན་པཱས་ཅོས་དུག་ང་ཏང་ཀོན་སིལ་ཀ་བོ་ང་ཏང་པར་ཊི་ཀུ་ལར་གོ་ཝར་མེནཊ་ཅིག་པར་ཊི་ཅིག་ཨིན་ནོག། ཁོང་སོಚ་ཨིན་ནོག། ཏེ་བོ་ང་ཏང་ཇེ་སེ་ང་ཞའི་རེ་ཟོ་ལུ་ཤན་ཞུ་ན་ང་ཞའི་སོಚ་ཨིན་ནོག། ཁོང་སོಚ་ཏེ་ཨིན་ནོག། ད་ཏེ་ན་ནང་ཁ་ཅིག་སལ་ཏེ་དུག། འི་བོ་ཡོང་གོས་ཤེས་ཡོད་ན་ཡ་ཨ་བོ་ཡོད་ན་ཨ་བོ་ཡོད་ན་ངའི་ཁ་ལ་ཏེ་བོའི་ཁ་ང་ར་བསམ་ཚུལ་ཡ་ང་ཞའི་ཀོ་མུ་ནི་ཊི་བསམ་ཚུལ་འི་བོ་ཨིན། ཀི་གོ་ཝར་མེནཊ་ཨིན་ཌི་ཡའི་ཀ་བོ་ང་ཏང་ཏང་ཅེས་ཨིན། ད་དག་ས་ཡོང་ཅེས་ཨིན་ན་ཏུ་ན་ཅི་སལ་ནང་ཏེ་བོ་ང་ཏང་དག་ས་རི་པི་རེ་ཛེན་ཊེ་ཊིབ་ཨིན་ནོག། ང་ཏང་ཨེམ་པི་སཱ་ཧེབ་ང་ཏང་ནང་གོ་ཝར་མེནཊ་ནང་ཀ་ནེག་ཤན་བདེན་པ་ཁོང་ལུས་ཤེས་ཨིན་ནོག། ལུས་པ་སང་ང་ཏང་ཅིག་ཅིག་ག་ཡོད་ན་ལྡེ་མོ་དུག། ཐོ་རེ་གོ་ཝར་མེནཊ་ཨིན་ཌི་ཡ་ང་ཏང་ཅི་གོས་ས་ཟེར་ན་ང་ཏང་ལ་སུའི་ལག་མི་རུག། ཅིག་ཅིག་གོས་པ་ང་ཏང་འི་ཅ་ལག་གོ་གོས་ཤེས་ཨིན་ཐག་ཆད་དེ། ཧ་ལ་ང་ཏང་ཏེ་ཟེར་ན་ཀོན་སལ་གོས་ས་པིན་ཟེར་ཀོན་སལ་ཨེས་ཊི་གོས་ས་པིན་ཅ་ལག་ཅིག་ཨིན་ནོག་པ། དག་ས་ང་ཏང་གོས་པ་འི་ཅི་འི་བོ་གོས་ཤེས་ཨིན་ང་ཞ། ཏེ་བོ་གསུམ་བཞི་ཡོད་ན་ཀ་ཏོ་ཀོན་ཕིའུ་ཞན་གོ་ཝར་མེནཊ་ཡང་སེམས་ཅི་ཏང་ཅི་མི་ཏང་ཐོ་རེ་གོ་ཝར་མེནཊ་ཏེ་ནང་ན་ང་ཏང་མི་འདོད་ཅེས་ཅིག་ཏང་སྟང་ན་མ་འགྲིག། ང་ཏང་འདོད་ཅེས་ཤིག་ཚང་མ་འཛོམས་ཏེ་པི་ལེཊ་ཕོརམ་ཅིག་ག་འདོད་ཅེས་ཤིག་ཚང་མས་ཅོས་ཏེ་མ་ནེ་འི་ཀ་ཕན་ཐོགས་ཤེས་ཤིག་ང་མཐོང་བ་མི་རུག་ཀ་ས། ཀ་ནེ་ང་ཏང་འི་ཉེ་ཞ་ཚོགས་ནང་ཚང་མ་ཨེག་སར་སའིས་ཤིག་ཅོས་ཏེ་ཉེ་ཞ་ཧོམ་མི་ནིས་ཊར་ཚུགས་པ་ང་ཏང་པྲོ་པོ་ཟལ་ཅིག་སབ་མིཊ་མཛད་པིན་ཧ་ལ་ལེ། ཀ་ཁྲོ་ཉེ་རང་ཡོད་པིན། ཏེ་ནེ་ཏེ་ཙ་ན་སུ་སུ་རེ་ཉེ་ཞ་སྐྱོད་ཡོད་པིན། ཏེ་ནེ་ཡང་ང་ཚོར་ཅེས་ལ་ཁ་ཅིག་ཡང་ཐུག་ཨང་མ་ཅོ་གོས་ཀ་བོར་ཀྱག། ཁ་སྐད་ངའི་བསམ་ན་ཉེ་རང་ནང་ཀོ་སྐྱོད་ཁན་ནི་ཅག། ཏེ་ནེ་ཁོང་ང་འོ་ཏེ་སོ་ཙ་ན་ཁོང་ཅི་མོལ་ལ་ཧོམ་མི་ནིས་ཊར། ཏེ་ཟ་ནེ་ང་ཏང་ཨེག་སར་སའིས་ཤིག་ང་ཏང་དང་LBA ང་ཞ་ཚང་མ་འཛོམས་ཏེ་ང་ཞ་ཅོས་ཏེ་15 པོའིནཊ་སི་ཨ་ཟུག་ཤིག་ཡོད་པིན། ཏེ་ན་ཅ་ལག་མང་པོ་ཞིག་ཨིན་ནོག། ང་ཏང་ཏེ་ན་ཨི་ཝན་ཀོན་སལ་སྐོར་ལའང་ཡོད་ཏེ་ནོག། དག་ས་ང་ཏང་ to be very honest ངེ་ཞ་ཞུ་ན་ཀ་ཏོ་ང་ཀོན་སལ་ནང་དག་ས་མ་འི་ཡུ་ཊི་ན་རེ་ལེ་ཝེནཊ་ཅིག་མཐོང་བ་མི་རུག། མ་རེ་ལེ་ཝེནཊ་ཅིག་མ་པ་ཝར་ཕུལ་ཅིག་ཀ་ཟུག་ཞིག་ཡོང་གོས་ཤེས་ཀ་ཟུག་ཞིག་ང་ཏང་ལ་དྭགས་པ་ཚང་མའི་ལྟ་བ་ཞིག་ག་ཡོད་པིན། ཏེ་བོའི་ཀ་མ་བབས་ས་དུག། ཏེ་ནེ་ཅ་ལག་ཞིག་རེ་ལེ་ཝེནཊ་མེད་ན་ཏེ་ཨིན་སི་ཊི་ཊུཊ་པོ་ཅི་ཅོ་གོས་ཤེས་ཨིན་ནོག། བོར་གོས་ཤེས་ཨིན་ནོག། བོར་གོས་ཤེས་མ་ནོག། བོར་ཅེས་ཨིན་ན་ཀ་ཏོ་པ་ཨིན་ན་ཅ་ཝིག་ནེས་ཅི་དུག། ཏེ་བོའི་ཀ་བསམ་པ་སལ་གོས་ཤེས་དུག། སོང་པ་སང་ཏེ་བོ་ཀོན་སལ་བརྒྱུད་དེ་ང་ཞ་ཀོན་སལ་ལའང་ཏེ་རི་པི་རི་ཛེན་ཊེ་ཤན་མ་བཏང་སྟེ་ཉམ་པོ་ཁུར་ཏེ་ང་ཞ་ཧོམ་མི་ནིས་ཊར་ནང་པའང་ཐུག་པིན། ཏེ་ནེ་ང་ཏང་རཱཇ་ནཱཐ་སིང་སཱ་ཧེབ་ནང་པའང་ཐུག་པིན། ཏེ་ནེ་ཡང་མང་པོ་ནང་པོ་ཐུག། ང་ཏང་སྤི་ཀར་སཱ་ཧེབ་ནང་ཐུག། ཏེ་ནེ་ལཱསྚ་ཀ་ང་ཞ་PM སཱ་ཧེབ་ནང་པའང་ཐུག། ང་ཞ་ཏེ་ཀ་རི་པི་རི་ཛེན་ཊེ་ཤན་བཏང་སྤིན། རི་པི་རི་ཛེན་བཏང་སྟེ་ང་ཞ་ཏེ་ཟ་ནེ་ང་ཏང་འི་ཀི་ལི་ཡར་ཀཊ་ལོ་ཁེལ་ཅིག་དང་པོ་མ་ཨིན་སྤི་འི་བོ་བཏང་ཨིན་ཡ་འི་བོའི་ཀ་ང་ཞ་ཀོན་སི་ཌེ་རེ་ཤན་ཅོ་ཨིན་ཟེར་ཁན་ཅིག་ད་མ་ཐོབ། དག་ས་ཚུགས་པ་ཏེ་བོའི་ཅང་རེ་སི་པོན་སི་ཡང་མ་ལེབ་མ་ཐུབ། ཅི་ཟེར་ང་ཏི་ལ་དྭགས་པོ་ལ་དྭགས་པ་གུམ་ར་ཅོས་ཏེ་ངེ་ཅིས་མེད་ཀྱག་སྤེ་ར་བོ་དང་པོ་ཟེར་གོས། ཏེ་མན་ཏེ་ཀ་རེ་སི་པོན་སི་དག་ས་ང་ཏང་ལེབ་གོས་ས་མ་རག་གི་ཨི་ཟ་ཅིག། སུ་སུ་དག་ས་པོ་ཏེ་ནང་ཀོ་ཐུག་ཀ་ནེ་ ཀ་ PM ཀ་ལེ། ཨོ་ལེ། ཧོམ་མི་ནིས་ཊར་ནང་ PM། ཧོམ་མི་ནིས་ཊར་ཀ་ང་ཞ་ཚང་མ་ཡོད་པིན་ལེ། སུ་སུ་ལེ། རི་ལི་ཇས་ཚང་ཀ་ཡོད་པིན་ལེ། ཡ་ལེ། རི་ལི་ཇས་ཚང་ཀ་ཡོད་པིན། ང་ཏང་ MP སཱ་ཧེབ་ཁོང་རང་བཞུགས་ཏེ་ཡོད་པིན། ཡ་ལེ། CC ཡང་ཡོད་པིན་ལེ། CC སཱ་ཧེབ་ཡང་ང་ཏེ་ཁ་ཟི་ཏིག་མི་ནག་ཧོམ་མི་ནིས་ཊར་ཀ་ཤ་ CC སཱ་ཧེབ་ཡང་ཡོད་པིན་ལེ། ཡ་ལེ། ཀ་ས་ཀ་ས་ཧོམ་མི་ནིས་ཊར་ཀ་ང་ཞ་ཚང་མ་ཡོད་པིན། ཧོམ་མི་ནིས་ཊར་སེ་ཀེནཌ་བོ་རེ་ཌི་སཱ་ཧེབ། PM ཀ་བེ་ཤག་ང་ཞ་ཁ་ཅིག་མ་ནེ་མེད་པིན། PM ཀ་ང་ཏང་ LBA པྲེ་སི་ཌེནཊ་ཀུན་བཟང་སཱ་ཧེབ་MP སཱ་ཧེབ་ཏེ་ནེ་ང་ཏང་ཟངས་དཀར་ནེ་ཁོང་ཀོན་སི་ལར་སཱ་ཧེབ་ང་ཞ་བཞི་ཁན་མ་ནེ་ཤ་ཏེ་ན་ཁོང་སེ་ཀུ་རི་ཊི་ཨི་ཤུ་ཡོད་པིན་ན་ཡ་པར་མི་ཤན་ཅི་ཡོད་པིན་ཏེ་ཀ་ནེ་ཤ་ཏེ་བོ་ཨི་ཟ་ཅི་མི་ཡ་མ་ནེ་མ་ཐོབ་ཏོག། ཏེ་བོ་ང་ཞ་ཐུག་པིན་ཀ་ས། ཏེ་ཙ་ན་སེཕ་གཱརྜ་སྤེ་ར་སལ་པིན་ན་ལ་དྭགས་ལ་ཅི་ཟེར་ན་ཡུ་ཊི་ཐོབ་སེ་ང་ཏང་སེཕ་གཱརྜ་པོ་སེ་ནོག། ཏེ་ཙ་ན་མོལ་ལེ་ཡོད་པིན། ཏེ་ཙ་ན་བདེན་པ་ཏེ་པོའིནཊ་བོ་ང་ཏང་པུ་རུཕ་ཡོད་དུ་ནོག། དག་ས་ང་ཞ་ལའང་ཀོ་པི་ཡོད། ཏེ་ནང་སེཕ་གཱརྜ་ཏན་ཏན་གོས་ཤེས་ནོག་ཟེར་ཏེ་ཡོད། སེཕ་གཱརྜ་མ་ཚང་ང་ཏང་ཏེ་ཅི་ཞིག་ང་ཏང་དག་ས་སོ་ཤལ་མི་ཌི་ཡ་ཀ་ཁ་སི་ཀར་ང་ཏང་གཞོན་ནུ་གུན་ལ་སིལ་ཀ་ནེ་ཁྲུང་ནེ་རི་ཛར་ཝེ་ཤན་ཡོད་ཏེ་ཚང་མ་ཏེ་ན་ཆུད་བཅུག་སྟེ་ཡོད་ཡ། ཏེ་བོ་ཏང་སྟེ་ང་ཏང་ཏེ་ན་པར་ཊི་ཀུ་ལར་བདེན་པ་ང་ཏང་ཤིགས་ཤེ་ཌུལ་ཟེར་ཏེ་མེད་པ་པོའིནཊ་ 15 པོའིནཊ་ཡོད་ཡ་ཀ་ས། ལེ་ཀིན་དག་ས་ཚུགས་པ་ང་ཏང་ཨི་ཟུག་ཞིག་མཐོང་འདུག་ཅང་རེ་སི་པོན་སི་ཞིག་ཡ་ཏེ་བོའི་ཀ་ལག་ལེན་ཞིག་ཡ་ཅང་ཨ་ཟུག་ཞིག་ང་ཏང་ལེབ་མ་ཐུབ་འདུག། ད་ཏེ་བོ་ལེབ་མ་ཐུབ་པ་སང་ ང་ཏང་ཤང་བཞུགས་དགོས་ཤེས་པོ་ཁག་ཅན་འདུག་ཟེར་ཏེ་ང་ཞེ་དེ་བོ་བསམ་པ་ཡིན། ཀ་ས། ད་དག་ས་ད་ཀོན་སི་ཊི་ཊུ་ཤ་ནལ་སེཕ་གཱར་ཌི་ཀ་ཞག་ད་མང་པོ་ཞིག་སལ་ནི་ནོག་ལ་ལེ། ཉེ་རང་ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་པྲེ་སི་ཌེནཊ་བཞུགས་སེ་ནོག་ལ་ལེ། ཀ་ས། ཉེ་ཞའི་ཨོ་པི་ནི་ཡན་ཀོག་ཤིན་ལེ་ཀོན་སི་ཊི་ཊུ་ཤ་ནལ་ཉེ་ཞའང་དེ་ན་མོལ་ཏེ་ན་ཀི་ཀོན་སི་ཊི་ཊུ་ཤ་ནལ་སེཕ་གཱར་ཌི་ཟེར་ཏེ་ན་ཡང་ང་ཏང་པར་ཊི་ཀུ་ལར་ལི་ཝེ་ཊེ་རན་ལི་ཌརས་གུན་ནི་མོལ་ལ་ཟེར་དང་སིགས་ཤེ་ཌུལ་ཟེར་ཏེ་ཉེ་ཞ་ཀ་ཀ་སི་ཊེནཌ་ཅོས་ཏེ་ན་སིགས་ཤེ་ཌུལ་པར་ཊི་ཀུ་ལར་ཀ་སི་ཊེནཌ་ཅོས་ན་མ་ནི། ཨི་བོ་དག་ས་ཉེ་ཞ་ཉེ་རང་ཀོ་སི་ཅན་ཡ་ཤ་བ་ཨི་བོ་དག་ས་དག་ས་སེ་པོ་ལི་ཊི་སའིཛ་སོང་སྟེ་འདུག་དང་པོ་མ་ཡེས་པི། ཅི་ཟེར་ན་ཨི་བོ་མེ་ནི་ཕེསི་ཊོ་ཞིག་པར་ཊི་ཀུ་ལར་པར་ཊི་ཞིག་ཡང་ཨིན་ཅེས་འདུག་ཨིན་ཏེ་ནོག་ཚང་མ་རྒྱུས་སེ་ནོག་ཧན་ལ་ང་ཏང་ཨེ་ཡ་བི་པར་ཊི་ཡང་ཡོད་པིན། སྟིང་ནེ་ཏེ་བོ་ཡང་ཌའི་ལུཊ་སོང་སྟེ་དག་ས་ཀོན་སི་ཊི་ཊུ་ཤ་ནལ་སེཕ་གཱར་ཌི་ཅིག་ག་ལེབས་ཏེ་འདུག་ངའི་ཡུ་ཟད་ཀི what is constitutional safeguard? སུའི་ལག་ཏེ་བོ་འདུག་མི་འདུག་ཀོན་སི་ཊི་ཊུ་ཤ་ནལ་སེཕ་གཱར་ཌི་པོ་ཅ་ལོ་ཤེ་ཌུལ་ 6 སི་སང་ཏག་ག་ཡོད་ན། Why not? ཀོན་སི་ཊི་ཊུ་ཤ་ནལ་སེཕ་གཱར་ཌི་ནི་མང་པོ་ཡོད་ཀྱག་པ་ཙམ་ཞིག་ཀོན་སི་ཊི་ཊུ་ཤ་ནལ་སེཕ་གཱར་ཌི་ཡོད་ཀྱག་ད་ཀོན་སི་ཊི་ཊུ་ཤ་ནལ་སེཕ་གཱར་ཌི་ཧན་ལ་ང་ཏང་ཨར་ཊི་ཀལ་ 35A ནང་ 371 ནང་ཁོ་རང་ J&K Constitution སེཕ་གཱར་ཌི་ཐ་ན་བོ་བི་ཏོ་སེཕ་གཱར་ཌི་ཐ། སོང་པ་སང་ངས་ཟེར་ཅེས་དོན་དག་པོ་ཨི་བོ་ཨིན་ཀི་ཨི་བོ་པོ་ལི་ཊི་སའིཛ་ཅོ་དགོས་ཤེས་མི་རུག་ཟེར་ཀི། དག་སའི་སི་ཊ་ཌི་ཧི་སབ་ངས་ཨི་བོ་ཨིན་ཌི་བི་ཇུ་ཨལ་ཐོཊ་ཨིན། ཇེ་སེ་ང་ཞའི་ཊུར་ལ་སོང་། ང་ཞའི་སི་ཊ་ཌི་ཅོས་མང་པོའི་ཀ་ནེ་ཨེགས་པར་ཊི་ཚང་མའི་ཀ་ནེ་ཉན། ཅིཕ་སེ་ཀྲེ་ཊ་རི་སི་ཡང་ཟེར། ཚང་མས་ཏེ་བཟོ་འདུག at present ང་ཏང་སི་ཅུ་ཨེ་ཤན་ནི་ཀ་ཤེ་ཌུལ་ 6 པོ་བེ་ཊར་འདུག་ཟེར། ཏེ་ན་མང་ང་ང་ཏང་as a tribal protection མང་ང་འདུག་ཟེར་ཁན་བོ་ཁོ་རི་ཊིན་ཨིན་ནོག་ངས་ཟེར་དགོས་མེད་ཀྱག་སིལ་ཁན་ནི་སིལ་ཏེ་ཉན་ཅེས་ཡོད་ཀྱག་ད་ཏེ་བོ་ང་གཅིག་པོས་ཟེར་ཏེ་ཉན་ཅེས་མེད་ཀྱག་ང་ཏི་ལ་དྭགས་སྒང་པོ་བོའི irrespective of religion, party ཡ་ཅི་ཡོད་ན་ཚང་མ་འཛོམས་ཏེ་ཏེ་ཀོན་སེན་སས་པོ་ཀ་བབ་དགོས་ཏེ་དགོས་ཆ་བཅུག་སྟེ་ཚང་མས་ཌིས་ཀས་ཅོས་ཏེ་གཅིག་སོང་སྟེ་གཅིག་སྒྲིལ་སོང་སྟེ་ཅོ་ན་ཅི་ཅ་ལག་ཞིག་ཡང་མི་ཐོབ་ཞིག་མ་ནེ་མེད་ཀྱག་ཏེ་བོ་ཟ་དོགས་ཤེས་པོ་ཁག་ཅན་མཐོང་འདུག་ཀོན་སེན་སས་ཅིག་ཅིག་ག་མོལ་ལ་ཕ་ལ་ལེ་ང་ཏང་ལོ་ཐུན་མ་སོང་ཟེར་ཁན་བོ་ལོ་གཅིག་སོང་ལོ་ཐུན་མ་སོང་ མ་སོང་ཨབ་སོས་སི་སྤེ་ར་འདུག་ཀའུ་ཞིག་ལུབ་ཧོལ་ཅི་མཐོང་འདུག་ལ་ངེད་ཅག་ཅི་བྱས་ཏེ་ང་ཏང་ཨི་ཀོན་སེན་སས་ཅིག་ཅིག་ག་མ་བབས་ས་ནོག་ལེ། ཨི་ཀོན་སེན་སས་པོ་མི་བབས་ཤེས་སེ་ཧྲིད་དེ་ནོག་ཨིན་ན་ཅང་ང་ཏང་ཡང་སོચ་གིས་མེད་ཀྱག་ཧྲིད་དེ་བྱས་ཏེ་ང་ཏང་ཨི་ཀོན་སེན་སས་ཀ་བབས་མ་ཐུབ་བ་ནོག་ང་ཏང་ཨེ་ཟེ་ལ་དྭགས་པ་ལ་དྭགས་སི་ཕིའུ་ཅར་རི་ཕི་ཡ་བསམ་པ་བཏང་ང་ད་ཧྲིད་པོ་སྟིང་ང་བོར་ཏེ་ཕིའུ་ཅར་རི་ཕི་ཡ་ཨི་བསམ་པ་སོ་སོ་སལ་དགོས་ཤེས་ཨིན་ནོག་ཏེ་ན་ང་ཏང་ཏེ་བོ་མ་ཁྱོང་ང་བཏང་ན་མི་བབས་ཤེས་སི་ཅང་ཅ་ལག་ཞིག་ཡོད་མེད་ཀྱག་ཀ་ཅ་ལག་པོ་རྒྱལ་ལ་ཡོད་བེསཊ་ཡོད། ཏེ་ཕི་ཡ་ང་ཏང་ཚང་མ་སི་ཊྲ་གལ་ཅོ་དགོས། དེ་རིང་ཧྲིད་པོ་དེ་རིང་ཡོད་ན་དེ་རིང་ A ཞིག་ཡོད་ན་ B ཞིག་ཡོད་ན་ C ཞིག་ཡོད་ན་ཐོ་རེ་ནངས་ལ་ལུས་ཤེས་མ་ནོག་ལེ་ཀིན་ལ་དྭགས་པོ་ལ་དྭགས་པའོ་ང་ཏང་ཆ་ནེ་ཡོང་ཅེས་ཆ་ནེ་ཕྲུ་གུ་བོ་མི་ཚེ་ནེ་མི་ཚེ་ལུས་ཤེས་ཨིན་ནོག་ཏེ་ནེ་ང་ཏང་ཚང་མས་ཨི་མོ་ཌརན་ལ་དྭགས་པོ་གོ་མ་ནེ་ང་ཏང་ཨི་ཀ་རྒྱལ་ལ་ཞིག་བརྟན་པོ་ཞིག་ཅོས་ཏེ་མ་ཆ་ན་ཡོང་ཅེས་ཆ་ནེ་མི་གུན་ནི་ང་ཏང་ཏེ་ནེ་ཧིས་ཊྲི་ནང་ང་ཏང་ཚང་མ་གོ་ས་ཨི་ཞུ་ཅེས་ཨིན་ནོག་ཀི་ཨི་གུན་ནི་ཨི་བོ་ཅ་ལག་པོ་རྒྱལ་ལ་མ་ཅོས་ཏོག་ཟེར་ཏེ། ཀ་ལེ་ཨི་ནང་ནེ་ཅིག་ཅིག་ང་ཏང་ཌོ་མི་སའིལ་ལོའི་སྤེ་ར་མང་པོ་འགྲུལ་ཏེ་ན་ལེ། སྐྱོད་པ་ཀ་བོའི་ཕྱོགས་སྐྱོད་ལ་དང་རང་སྐྱོང་ཚོགས་པའི་ནང་རེ་ཛོ་ལུ་ཤན་ནང་པ་སོང་ཀྱག་ཨིན་ནང་དང་ཝེ་ཊེ་རན་ལི་ཌརས་གུན་ཨིན་འགྲོ་ཡ་མ་ནེ་སྤྱི་ཚོགས་སི་ནང་མང་པོ་ཞིག་ཏེ་བོ་བསམ་འདུག་གི་ཌོ་མི་སའིལ་ལོ་ཡོངས་དང་ན་ཏེ་ནེ་ཕི་ལོག་པ་མང་པོ་ཞིག་ལི་གལ་ཨིན་ཊྲིག་དང་ཙོགས་ཤིག་ཆ་ཅེས་ནོག་ཟེར་ཙོགས་ལ་ཏེ་ཕི་ཌོ་མི་སའིལ་ལོ་བའི་ཀ་ཉེ་རང་ག་ཞིག་འདུག་བསམ་ལེ་ཉེ་ཞའི་ཚོགས་པའི། ཌོ་མི་སའིལ་ལོ་གཟིགས་ཟེར་ཉེ་རང་མ་དག་ས་ཁ་ཆུ་ལ་བཏང་སྟེ་J&K ཌོ་མི་སའིལ་ལོ་བཏང་སྟེ་སྟིང་ནེ་ཙམ་ཞིག་ཉེ་ཞ་ཌོ་མི་སའིལ་ཐོབ་ཚར། ང་ཏང་ན་ཧམ་སའི་ཀ་པྲུཕ་ཨིན་ནོག་ཉེ་ཞ། སོང་པ་སང་ད་ཏེ་ཙོགས་སེ་ཌོ་མི་སའིལ་ལོ་ཞིག་བཏང་ངད་ན་ཏེ་ནེ་ཇམ་མུ་ཨེན་ཀ་ཤི་མིར་ UT ད་ཁོང་མི་ཐང་ང་ཏང་ཚང་མ་ནེ་བཅུ་ལྡབ་ཡོད་ཁན་ནོག་ང་ཏང་ཡོད་པོ་ཙམ་ཡོད། ང་ཏང་ཟུ་ཇི་ལ་ནི་བཏང་ཁན་ཅིག་འདེམ་ཅོག་ན་ཟུག་བཏང་ཁན་ང་ཏང་ཡོད་པོ་མི་ཡོད་ཏངས་པོ་ཡོད་མེད་ཀྱག་མི་ཏངས་པོ་ཡོད་མེད་ཀྱག་རི་སོར་སེས་ནང་ཡང་ཕྲེ་ཇའིལ་ཨི་ཀོ་སིས་ཊམ་ཞིག་ཨིན་ནོག་ང་ཏང་ཏེ་རིགས་ནང་ཏེ་ཚང་མ་ཏེ་ནེ་ཏེ་ཌོ་མི་སའིལ་བི་ཇས་ཏེ་ལུས་ཤེས་ཨིན་ནོག་ཏེ་བོ་མ་ནེ་ཨོ་པན་ཚང་མའི་ཕི་ཨ་ཟུག་ཨིན་ནོག་ཏེ་ཟུག་སན་ཏེ་ཌོ་མི་སའིལ་ཞིག་ཡོང་དགོས་ཡང་ན་ནི་ཀ་ན་ང་ཏང་ཆིག་གུལ་མེན་ཅེས་ཤིག་ཨ་ཙོགས་ཌོ་མི་སའིལ་ཞིག་བཏང་ད་ནི་ཏེ་ནེ་བདེན་པ་ཏེ་ཅང་ཕན་ཐོགས་ཤེས་ཤིག་ང་ཏང་མིག་གི་མདུན་ནེ་ནོག་ཅང་དོན་དག་ཞིག་ང་ཏང་ལ་དྭགས་སྤང་ལ་ཡོང་ཅེས་ཤིག་མི་རུག་ག་ས། ཀ་ལེ་ཀ་ལེ་ན་དག་ས་མོལ་ཨིན་ན་ཀོན་སེན་སས་ཤིག་མ་ནེ་མ་སོང་ཧ་ལ་སེཕ་གཱར་ཌི་ཕི་ཡ། ཨིན་ན་ཧྲིད་དང་ཡོངས་ཏེ་ནོག་མོལ་ང་ཏང་པོ་ལི་ཊིགས་ལ་པོ་ལི་ཊིགས་ཨ་ཟུག་ཧྲིད་དེ་མ་པར་ཊི་སོ་སོ་ལ་བརྟེན་ཁན་ཨི་ལེག་ཤན་ནི་ཕན་ཐོགས་ལ་ལྟ་འགྲོ་ཡ་རང་རང་ཕིའུ་ཅར་ལ་ལྟ་འགྲོ་སྐབས་ཐོག་སེ་ཕི་ཡ་མ་ཉེ་ཞ་རི་ལི་ཇས་ཧེཌ་ཚང་པ་རི་ལི་ཇས་ཚང་ཀ་ལ་དྭགས་སི་ཅིག་པོ་གང་མ་ནོག་ཉེ་ཞ་ཅི་ཡ་དག་ས་ཚུགས་པ་སིགས་ཤེ་ཌུལ་ཁ་ཏང་མ་མོལ་ལ་ཨིན་ཅེ་ན་ཉེ་ཞ कौन सा इलेक्शन लड़ना है आपको? अपने तो जो लद्दाख के हित में बोलना है। बिल्कुल, ཉེ་རང་སྤེ་ར་बिल्कुल ऑनेस्ट དྲང་པོ་སི་དཱ་ཨིན་ནོག་ ང་ཞེ་རི་ལི་ཇས་ཚང་ཀའི་ཌིས་ཀ་ཤན་སོང་ཀྱག། དག་ས་ངེ་རང་ཨི་སྟིང་ནེ་ང་ཞ་ཚང་ཀ་ཡང་འཛོམས་ཅེས་ཨིན་ནོག། ཏེ་སིག་ང་ཞེ་ཨི་ཟུག་པོ་ཨིན་ཀི་ཅི་པེ་ལེཊ་ཕོམ་ཅིག་ག་གྲུབ་ནང་སིག་ཚང་དག་ས་ངས་ཧ་ལང་ཞུས། དག་ས་ཚུགས་པའི་ནང་བེསཊ་པོ་སིགས་ཤེ་ཌུལ་འདུག། བེསཊ་པོ་སིགས། ཏེ་སང་ཏ་ག་ཡིག་ཡང་ཅིག་ཅིག་ལ་ཡོད་ན་ཏེ་སང་རྒྱལ་ལ་སོང་། མེད་ན་ཀ་ཏོ་ཅི་མི་བབས། ང་ཏང་ཚང་མ་ཡུ་ཀ་ང་ཞེ་ཏེ་བ་སཔོརޓ་མན་ཟེར་ཏེ་བིལ་ཀུལ་ཞུས་ཏེ་མན། ང་ཞེ་ཟེར་ང་ཅིག་པེ་ཟེར་ཏེ་ང་ཞ་ཅིག་པེ་ཨི་ཟུག་པོ་ཁྱེར་ཏེ་ངས་ཅེས་མེད་ཀྱག། ཨིན་ན་ང་ཞེ་ཨ་ཅོ་ཆེན་མོ་བོ་ LB ཨིན་ནོག། ཨ་ཅོ་ཆེན་མོ་ LB ཨིན་ནོག། ཏེ་ཀ་ན་ང་ཞ་ཚང་ཀ་ལེཕ་རའིཊ་སེན་ཊར་ཚང་ཀ་ཨིན་ནོག་ལེ། སོང་པ་སང་ང་ཞེ་ཟེར་ཚང་ཀ་ལོགས་ཏེ་ཨི་པེ་ལེཊ་ཕོམ་བོ་བཙུགས་ཏེ་ཨེ་པོ་ལི་ཊི་ཀལ་ཨིན་ན་སུའང་ཧྲིལ་ཏེ་ཡོང་མ་བཅུག་ག་འཛོམས་ཏེ་ཀོན་སེན་སིས་ཁྱོངས་ཏེ་ཨི་བི་ཀ་ང་ཏང་སི་ཊྲ་གལ་ཅོ་ཅེས་ཨིན་ནོག། ཏེ་རང་ཅང་ཡང་ཟུག་མེད་ཀྱག། ཨིས་ཀ་མ་ཏལབ་ཀ་ལེ་ར་ཟེར་ཤེས་ལ་ཀེ་ང་ཏང་ LB ཨིན་ཀླུཌ་མ་ཅོ་ང་ཏང་ཨན་ཇུ་མན་མོ་ཨིན་ཨུལ་ཨིས་ལམ་ ཅིག་པོ་ངན་ཅེས་མ་ནོག། མ་ཏལབ་ཌི་མཱནཌ་ཨབ་ཀ་ཝོའིས་སིགས་ཤེ་ཌུལ་ཕོམ་ཨིན་ན་ལེ། ང་ཨི་ཟེ་ཟུག་ང་བེསཊ་པོ་སིགས་ཤེ་ཌུལ་ཐོང་དུག། ཀ་ས་བིལ་ཀུལ་ང་བེསཊ་པོ་སིགས་ཤེ་ཌུལ་ཐོང་དུག། इस पे अभी डिस्कस किया हो रहा है। ཏེ་ནེ་ཡང་ཚང་མས་ཅི་ཟེར་དུག་ཟེར་ང་ཡོད་ཟེར་ཏེ་ངའི་ལིཌ་ཅོས་ཏེ་ངན་ཅེས་མེད་ཀྱག། ཨིན་ན་རི་ལི་ཇས་ཚང་ཀ་ཡོང་དགོས་ཤེས་ཁག་ཅན་ནོག། རི་ལི་ཇས་ཚང་ཀ་ཡོང་ང་ཡོང་། ཏེ་ནེ་མི་གུན་ནི་ང་ཏང་རྫི་གུའང་བཙུགས་ཉན་ན་མ་ནོག་ཀི། དག་ས་རྫི་གུ་མང་པོ་བཙུགས་དུག། ཨའོ་ཨི་པར་ཊི་ནོག་ཨའོ་ཏེ་ཡོང་ང་མ་འོ་ཟེར་ངས། ཡ་ཏེ་ན་ཨི་བི་ན་སྟིང་ནེ་འདྲེས་སད་ན་ཁོང་ཧྲིད་ཕངས་ཏེ་ཡོང་འོས། ཧྲིད་ཅིག་ན་དུགས་ཏེ་ཡོངས་ཏེ་ཨི་ལས་པེ་ཅོན་ཟེར་ན་ངན་ཅེས་མ་ནོག། ད་ཧྲིད་ཡོང་ཏེ་ན་ཧྲིད་ཡོང་ང་ཟེར་ན་ཏེ་ཧྲིད་ཚང་མའི་མི་ཡོང་འོས། ཧྲིད་ཚང་མའི་མི་ཡོང་འོས། རི་ལི་ཇས་ཚང་ཀ་ཡོང་འོས། ང་ཏང་མེན་ཅེས་མེད་ཀྱག། ང་ཏང་ཚང་མས་ཏེ་ན་བེསཊ་བོ་ཡོད་ཅེས་པོ་ཅོ་དགོས་ཤོག། བེསཊ་ཅིག་ག་མ་ཅོ་ང་ཏང་ཨི་བོ་ལག་ལེན་བོ་ཁ་ཐོག་ཤིག་ནེ་ཅོ་ན་ང་ཞ་ད་འདྲེ་ཤེས་སང་མ་ནོག། ཏེ་ན་ང་ཞེ་ཧྲིད་ལགས་སི་བདེན་པ་མ་ནེ་བསམ་པ་བཏང་སེ་ཏེ་ཅ་ལག་པ་མ་ནེ་ང་ཞེ་སཔོར་ཊ་རང་ཅོ་ཨིན་མ་ནོག། ད་ཌི་སི་ཤན་དང་ཏེ་སེ་ཊའིམ་ལེབ་ཏེ་མ་ནོག་ག་ལེ། ཅི་ཟེར་ན་སི་ཊ་ཌི་ཊུར་ལ་སྐྱོད་ཀྱག། ཏེ་སྟིང་མོ་ནེ་ཀོན་སལ་ཊེ་ཊིབ་ཀོ་མི་ཊི་ང་ཏང་རི་པོར་ཊ་རང་བཏང་སྟེ་ནོག། ཏེ་སྟིང་ནེ་ཏེ་མེ་མོ་རན་ཌམ་ང་ཏང་ཧོམ་མི་ནིས་ཊར་རང་བཏང་སྟེ་ནོག། उसके बाद LBA के बहुत सारा एक्सरसाइज हुआ। ག་ལེ་ཅི་ས་མ་ལེ་ད་རུང་ཏེ་ན་མོལ་དུག་པ་ཚང་མས་ཀི་ང་ཏང་ད་རུང་ཌི་བེཊས་ནང་ཌིས་ཀ་ཤན་ཅོ་དགོས་ཤག། ད་ཨིས་ཨིཊ་རི་ལི་ང་ཏང་ཊའིམ་ཨིན་ནོག་ལེ་ཌི་བེཊས་ནང་ཌིས་ཀ་ཤན་ཅོ་ཅེས་ལེ། ང་ཏང་དག་ས་ང་ཏང་ we should have come up with a decision. ཧམ་ཏོ་ང་ཞེ་སབ་ཟད་ང་ཏང་གོར་ཏེ་ནོག་ཟད། ང་ཏང་ང་ཞེ་ངས་དང་པོ་ཨ་ཇད་ང་ཏང་གོར་ཏེ་ནོག། ང་ཏང་ཨི་ཏུས་པི་ཀ་ང་ཏང་རི་ལི་ཇས་ཚང་མ་འཛོམས་ཏེ་ཧྲིད་མ་ཡོངས་པའི་ནང་ཨེཊ་ལིསཊ་རི་ལི་ཇས་ཚང་ཀ་ང་ཞེ་ཀང་ང་ཞ་ཚང་མ་ལོག་སྟེ་ཨི་ཀ་ཨེག་སར་སའིས་ཅོས་ཏེ་བིང་འོ་ཤེས་ཡོད་པིན། ད་ང་ཏང་བསམ་ཏེ་ནོག། ང་ཏང་ UT སོ་མ་ཡིག་བཏང་སྟེ་ནོག། ཨི་གོར་མེན་ཊ་ཅིག་བཏང་སྟེ་ནོག། ང་ཏང་གོར་མེན་ཊ་ལ་ཐེངཀ་ཕུལ་ཟེར་ཏེ་ཙ་པིག་ཞིག་ཏུས་ཤིག་ང་ཏང་བཏང་སྟེ་ནོག། ད་བཏང་མ་ཚར་ང་ཏང་ཡང་ཀ་གོར་མེན་ཊ་མེ་ང་ཏང་བཏང་སྟེ་གོར་མེན་ཊ་མེ་ཀ་མང་པོ་གོ་མེ་ཀ་ང་ཏང་ཙ་པིག་ཞིག་ཨ་ཟུག་ཆ་ཆ་རག་བསམ་ཏེ་ནོག། ད་ཀི་བཏང་མཁན་ཅིག་ག་ང་ཏང་ཀ་ལོ་70མ་ཐོབ་པ་ལ་དྭགས་སྤང་ལ་ཐོབ། ཏེ་ནེ་ང་ཏང་ཏེ་བའི་ཀ་ཟུག་ཅོ་ན་ད་ཏུས་སླེབས་ཏེ་ནོག། ལོ་གཅིག་སོང་སྟེ་ནོག། ང་ཏང་ཐོབ་མ་ཐོབ་པ་ནོག། ཏེ་ནེ་གོར་ཧྲིད་ཅེས་ཟེར་ནོག། ཐོ་རེ་གོར་ཅེས་སི་ཅ་ལག་པེ་ན་ཐོ་རེ་ཨི་ཟུག་ཅ་ལག་ཞིག་ཨེ་ནའུན་སི་སོང་བཏང་ན་ཀ་བོ་ང་ཏང་ཚང་མ་ཏེ་ནེ་ཕན་ཐོགས་ཡོང་ཅེས་མེད་ན་ཏེ་ནེ་ཏེ་བོ་ང་ཏང་སྐྱོ་མོ་ཆ་ཟེར་ནོག་ས། Thank you, brother.